ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር እለ ሰዓት ለአቀርብልኩም ስሌማን መሐመድ ሳዕድ አና። ከዝባዕበ አርእሱ እግል አንብት። ዲብ እስብዳልየት መርጅዕየት ኦሮታ እግለ ጀኒት ዐመልያት ልብ ገብአ። ዲብ ምዴርየት ሀበሮ መሻረከት አጀኒት ዲብ ረውዳት ዐቦት ክም አርአት ሸርሐ። ተናዚም ፈናኒን ኤረትርያ ራብዓይ ናይ ሖል መህረጃን ፈን ወዓዳት ወዳ። ሐረከት ሐማስ ወፈታሕ ዲብ ቅጣዕ ቃዛ ለአገብእ መትአታታይ ካርጅ ትቃወመያሁ። ናይ ሖል ወዐላ ሜርሐት ድወል አስያን ዲብ ማሌዥያ ገብእ ሀላ። ሕዝብ ሸቃላ ኩርድስታን፣ PKK፣ እንክር ቅብለታይ ዕራቅ ልግዕዝ ክም ሀላ ሐበራ። ተፋሲል አክባር። ዲብ እስብዳልየት መርጅዕየት ኦሮታ እግል ጀኒት ዐመልያት ልብ ገብአ። ተፋሲል እሊ ከበር ምን መንሱር ዑስማን ልትቀደም እግልኩም። ዲብ መርከዝ ዐመልየት ልብ አስመረ፣ እብ መዓወነት ኤሪትርይን ወምን ኢጣልያ ለመጽአ ሐሽም ሜድ አክሽን ባምቤኒ፣ ምን ዮም 18 አስክ ዮም 25 ኦክቶበር፣ እግል 22 ጅናህ ዐመልየት ልብ ገብአት። ለምን ኩለ ወጠን ለመጽአው አጀኒት ቀደም እለ ፍሑሳት እንደ ገብአ እሎም፣ ክም ከባዴለ ሕማሞም መዋዕድ ጋብእ እሎም ለጸንሐ ክምቶም እሙር ህላ። ቀደም እለ ምን 5 እስክ 18 ኦክቶበርማ እብ መዓወነት ሐሽም ኢጣሊን ሐካይም ሚስዮን ባምቢኒ እግል 25 ጅና እላ ለትሸብህ ዐመልየት ጋብአት ክም ዐለት ለሐበረት ሜዲካል ዳይረክተር እስብዳልየት አጀኒት ኦሮታ ፕሮፌሰር ጽጌሬዳ ገብረሂወት፣ አስባብ ለሕማም ምን ልወዝ ለልትበገስ ክምሰልሁመ ጠቢዐታይ ሕማም ልብ ለጸንሐ ዲቦም ክምቶም አብርሀት። ዲብለ ዐመልየት ክልኦት ኤሪትርይን ደካትረ አርወሐቶም እንደ ቀድረው ሰበት ሻረከው፣ ፍገሪት ለእት ለሐልፈ ሰኖታት ለገብአ መባደለት ተጃርብ ወመትሰዳዳይ ለወድሕ ክምቱመ ሸርሐት። ዲብለ ዐመልየት ለሻረከ ዶክተር በየነ አብርሃ፣ ለዐመልየት ለትሐባለከት ሰበት ተ፣ እት ክል አምዕል ምን ክልኤ አስክ ሰለስ እት ወዱ ለሽቅል ክም አትመመዉ አፍሀመ። እግል ሐሽም ሐካይም ሜድ አክሽን ባምቢኒ እንደ ከምከማ ለመጽአ ፕሮፌሰር ጆቫኒ ስታንሊ እብ ጀሀቱ፣ ምን ሰነት 2004 እንደ አንበተው እት ሰነት ክልኤ መረት እት መጽኦ እግል አጀኒት ዐመልየት ልብ ወዱ ክም ህለው እንደ ሐበረ፣ ዲብ ለመጽእ ለበርናምጅ እብ ተማሙ እብ ኤሪትርይን ሐካይም እግል ልግበእ እት ክድመት ክም ህለው አብርሀ። ምን ልትአሰስ 22 ሖል ለአዶራ መርከዝ ዐመልየት ልብ አስመረ፣ ሐን እስብዳልየት አጀኒት ኦሮታ ወራታቱ ለታብዐት ገብእ፣ አስክ እለ እግል ዝያድ 1600 ጅና ዐመልየት ክም ወዳ ወሳይቁ ወድሕ። እምበል እሊ፣ መአሰሰት መርከዝ ዐመልየት ልብ አስመረ ላቶም ምን ጀርመን ለመጽአው አንፋር ሐሽም ሐካይም አርኬመድ፣ ምን ዮም 31 ኦክቶበር እግል መደት ሰለስ ሳምን ለትጸንሕ ዐመልየት ልብ እግል 30 ጅና ክም ገብእ፣ ምንለ እስብዳልየት ለትረከበት ሐብሬ አፍሀመት። ነሐምደኪ መንሱር ዑስማን። ዲብ ምዴርየት ሀበሮ መሻረከት አጀኒት ዲብ ረውዳት እግል ትትወቀል ገብእ ለህላ ጅህድ ዮም ዓመት እብ ዝያድ አርበዕ ዕጽፍ ክም ዐቤት ትሸርሐ። እብ አሳስለ ሐብሬ እተ ሐልፈት ሰነት 729 ሌጣ ለዐለ ዕልብ ደረሳ ረውዳት ዮም ዓመት እት ሐድ 3000፣ 24 ምእተይት ለገልብብ ለዐለ ህዬ ዲብ 74 ምእተይት ክም ዜዳ ተአምራ። መስኡል ተዕሊም ለምዴርየት መምህር ዑስማን መሐመድ አደም፣ ከደማት ረውደት አጀኒት ምስል እጅትማዕየት ለተአምር ወአሳስያይ አምር እግል ልጽበጦ ዶር ለቡ ሰበት ቱ፣ እት ደሪስ ወአድረሶት አህምየት ውቅል ከም ቡ ሐበራ። ቀደም እላ ረውዳት እት ዐሬታይ ወፍልፍሌ ሰበት ዐለ፣ አጀኒት ቀደም ረውደት መድረሰት ለአስተብዱ ክም ዐለው፣ እትሊ ወክድ እሊ ላኪን 30 መአሰሳት ረውዳት እት ሰማን እዳራት ደዋይሕ ከም ትከሰተያ ህቱ ህዬ ፍሬላ ገብእ ለጸንሐ ተዕብያት ከምቱ ወድሐ። እት ደንጎባ መምህር ዑስማን ዋልዴን ከምሰል እላ እስትብዱያማ ለሀለው አጀኒቶም ዲብ ረውዳት እግል ልንድኦ ሽቁል ደሪስ ወአድረሶት እት ረውዳት ምን መአንብተይት ለትፈንታ ሰበት ቱ፣ ምስል መደረሲን እግል ልትዓወኖ ትፋና። መትነዛም ሸቃለ ሸባባት ሙዲርየት ሐጋት ምን ዮም 22 እስክ 23 ኦክቶበር ሳምናይ ሙእተመሩ ሰርገላ። እተ ሙናሰበት መመቅረሐይት ለጅነት እተ ቀደመቱ ናይ ክልኤ ሰነት ተቅሪር እት ሰዳይት ዓይላት ሹሀዳ ወግድዓም፣ ፊራሮታት ዐማር፣ ወራታት ፈን ወዓዳት፣ አደቀቦት መትነዛም፣ ዝያረት እት አካናት ታሪክ ወብዕድ ምና ትሸቃ በራምጃት ወላ ሳድፉ መታክል ሸርሐ። እት ፈሬዕ መሕበር ወጠን ሸባባት ወአድረሳ ኤሪትርያ አቅሊም ዐንሰባ መስኡል መትነዛም ሸቃላ ሸባብ መርሃዊ ዘርአይ፣ ሀደፍ አህምየትላ መትነዛም ዐበዮት እተይ፣ አትለበዮት እግል መስኡልየት ለበቅዖ ሸባባት ስታት በራምጅ ሽቁል ወነዋዲ፣ ከምሰልሁመ ሸክል ወራታት ወመመቅረሐይት ለጅነት ለአከስስ ተውዴሕ ሀበ። እት ደንጎባ ሙእተመሪን 13 ለአንፋረ ለጅነት ሐረው። ሙዲር ምዴርየት ሐጋት አሰይድ እድሪስ መሐመድ ሓምድ ለአትሐሬት ለጅነት ክፋል ናይላ መትነዛም እንዴ አደቀበት ፍገሪት ለቡ ሽቁል እግል ልሽቀው ሰእየቱ ሸርሐ። እሊ ክእነ ዲብ ሀላ፣ ፍንጌ ዋልዴን ወሸባባት ለሀላ ህድግ እግል አተረዶት ዐላቀት ሱላስየት እግል ትደቀብ ለሀደፉ ሰሚናራት ከም ገብአ ወኪል ኤሬና ሐበረ። ዲብ ለትፈናተ እንክራት እዲና ለሀለው ኤሪትርይን ፈናኔን ለከምክም ተናዚም ፈናኔን ኤሪትርያ ራብዓይ ናይ ሖል መህረጃን ፈን ወዓዳት ምን ዮም 17 እስክ 19 ኦክቶበር ዲብ ሚኒሶታ አሜሪካ ወዳ። ለናይ ሖል ዒድ ኤሪትርይን ፈናኔን በህለት ሔልየት ወመመስሊን፣ ኬትበት፣ ረሳሜን፣ ሹዐራ ወብዕዳም እተ ለሀለው እተ አካን እግል ሙጅተመዖም ወወጠኖም ለወድዉ ወቀይ እግል ልትወቀል ለአመማቱ። ናይ ዮም ዓመት ስታት ለሴዕ ቀውምያት ለአወክል በርናምጅ ዓዳት ዕፌ ለበብስ ዓዳት እግል አጀኒት ለረከዛ ለለአትፋገዕ ጽበጥ፣ ዕፌ ስወር፣ ሙሲቀት ዓዳት ወስስዒት፣ አሽዓር፣ ሓለት አምር ክቱብ ዐድና ለከስስ ሰሚናር፣ ክምሰልሁመ ህድግ ሕበር ወጌማም ለጸብጠ ዐለ። መትምማይ ቀዲ ሰፋረት ኤሪትርያ ዲብ አሜሪካ ሰይድ ብርሃኔ ገብረሂወት እግል ሙሻርከት እት ለአስመዐ ከሊመት፣ መነዘማት ወመሻረከት ፈድላ ቀደመዉ ጽበጥ ወጠን ሐቆለ ሐመዳ፣ እሊ ለአሸቢህ በርናምጅ ወጠንየይት እግል ትስበቅ ወዓዳት ወሰዋልፍ እግል ልትወራረስ ለአቡ ቱ ዶር ምህም እግል ልትነየት ክም ወጅብ ሸርሐ። ዲብለ በርናምጅ ምን አውሮፓ፣ ከነዳ ወለትፈናተያ መዳይን አሜሪካ ለመጽአው ኤሪትርይን ፈናኔን ሹሩካም ዐለው። አምር ክቱብ ዐድና እብ ከስስ እት ለአትቀደማ ሸሬሕ፣ አምር ክቱብ ኤሪትርያ እግል ልተረድ ወታሪክ እግል ልትወሰቅ እብ መጥበዐት ሕድሪ ገብእ ለሀላ ወራታት ጥብዓት ወተውዜዕ ለአወድሕ እብ መሰል ሸሬሕ ትቀደመ። እት ደንጎባ መመቅረሒት ለበርናምጅ እግል ሰፋረት ኤሪትርያ፣ ለጅነት ወጠን፣ ተናዚም ጀብሀት ሸዕብየት እግል ዲሞቅራጥየት ወዐዳለት፣ መሕበር ጃልያት ሚኒሶታ፣ መሕበር ወጠን አዋልድ አንሳት፣ ለጅነት ዐያድ፣ ለጅነት ወጠን ሚኒሶታ ወስካን ሚኒሶታ ወአድዋራ ፈድላ ወደዉ መዓወነት ወሰዳይት ሐምዴ ቀደመው። ዲብ ምዴርየት ስነይ እብ መዓወነት መዐያ ወመአሰሳት ዓፍየት ወራታት ሰኒ ልትሰርገል ክም ሀላ መስኡል ከደማት ዓፍየት ኔርስ ገብረሂወት ተኸስተ ሐበራ። ለመክተብ ፈዛዐት ወአምር ሙጅተማዕ እንዴ ትወቀላ እት ዳፍዖት ሕማማት ወሳረዮቱ ከም ሸቄ ለአሸርሐ ኔርስ ገብረሂወት መሻረከት ሙጅተማዕ ሐመዳ። ነዳፈት ድዋር፣ ዳፍዖት ለለዐዴ ሕማማት፣ ሽቁል ሙስትረሓት፣ ፍድኢት ወሕርስ እት መአሰሳት ዓፍየት ምና ገብእ ወራታት ሕበር ክምቱ እንዴ አሸራ፣ ፈገሪት ሰኔት ትትረከብ ምኑ ክም ህሌት ሸርሐ። ለሙዴርየት እብ ብዝሔ ምና ጥጋዕ ለልትርኤ ዲበን ሰበት ገብአት፣ ሸዐብ እት ሳምን ክልኤ ዶል ዲብ ልትፈረር ነዳፈት ድዋር ክም ወዴ፣ እሊ ህዬ እት አንቀሶት ሞት እብ ጥጋዕ ዶር ክም ቡ እንዴ ሐበራ፣ ኔርስ ገብረሂወት ሕማም ጥጋዕ ወብዕድ እብ ጫጮት ለአመጽእ ሕማማት እግል ራቀቦት፣ ሸዐብ አግቡይ ዳፍዖት ጥጋዕ እግል ልተባዕ አትላካ። ዛሂረት ለኢለዐዴ ሕማማት ጨቅጥ ደም፣ ሽኮርያ ወልብ እግል ዳፍዖት አትፋዝዖት ክም ገብእ እንዴ አሸራ፣ እት ክል ነፈር ዝያድ 40 ሰነት ለዕምሩ ፍሑሳት ክም ገብእ ወለ ሐማ ህዬ እምበል ደፍዕየት ክዳማት ሕክምና ወደዋ ክም ረክብ ሸርሐ። መስኡል ክዳማት ዓፍየት ምዴርየት ስነይ ኔርስ ገብረሂወት ተኸስተ እት ደንጎባ፣ ሸዐብላ ምዴርየት ሕዴ መአሰሳት ዓፍየት እት አትመሞት ለአገድዩ ለሀላ ዶር እንዴ ሐመዳ፣ እብ ለትወቀለት ደረጀት እግል ለአተላልዩ አትፋቀዳ። ዲብ ምዴርየት ለጎ ዐንሰባ መሻረከት ወብቅዕ ደረሳ ዲብ ዐግሎ ተዕሊም እግል ልዕቤ ለአመማ መሓደራት ምን ዮም 9 አስክ ዮም 21 ኦክቶበር እግል ደረሳ ካልአይት ደረጀት ተሀየባ። ዲብላ ዝያድ 3000 ደረሳይ ለአሻረከው ዲቡ መሓደራት ካትብ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ብርሃኔ ጸጋይ፣ እት ለሓለፈያ ልእከት ደረሳ እት ረአስላ ዲብ መዳርስ ለደርሰዉ ድሩስ አካዳሚ መናፍዕት ተዕሊም ዲብ ናይላ መጽእ ተጠውር አርወሐቶም ወምጅተመዖም እንዴ ፋህመው ጅህዶም እግል ልወቅሎ ወእብ ቃኑን ድሩሶም እግል ልታብዖ ተሐሰባ። መስኡለት መሕበር ወጠን አዋልድ አንሳት አሰይዳ ጽገወይኒ ገብረስላሴ ወመስኡል መሕበር ወጠን ሸባብ ወደረሳ ኤረትርያ ሻብ ሐሰን መሐመድ ኑር እብ ጀህቶም፣ ደረሳ እት ቅሩቦም ዱሉይ ለሀላ አብካት ተዕሊም እብ ዋጅብ እንዴ ትነፈዐው እቡ መቅደረቶም እግል ልወቅሎ አትፋቀደው። ሙደራእ ለመዳርስ እብ ጀህቶም፣ ለእብ መክተብ ጀብሀት ሸዕብየት እግል ዲሞቅራጥየት ወዐዳለት ወመሕበር ወጠን አዋልድ አንሳት ወመሕበር ወጠን ሸባብ ወደረሳ ለትነዘመ መሓደራት፣ ለእብ መዳርስ ለገአ ጅህድ ለለአተርድ ሰበት ቱ እግል ትከደም ዲቡ ትፋነው። ደረሰ ህዬ ለምክር ለጸብጣ መሓደራት ዲብ ፍዕል እንዴ ወዐላ፣ ብቅዕሆም እግል ልወቅሎ ከም ከድሞ አከደው። ምተቅብለትነ ሐቆለ ሐጫር መተዓደይት ሙሲቀት ዲብ አክባር ካርጅ እግል ንተዓዴ። መርሐባ ብኩም እብ ድግማን። ፈለስጢንይን ሐረከት ሐማስ ወፈታሕ ዲብ እዳረት ቅጣዕ ቃዛ ለገብእ መተአታታይ ካርጅ እብ መብዳእ ክም ልትቃወማሁ እብ ድግማን አብርሀያ። እዳረት ቅጣዕ ቃዛ ሐን ቅዋት ካርጅ እግል ትጽነሕ ለትብል ንቅጠት ሐቴ ምና፣ ረኢስ ዶናልድ ትራምፕ ለቀደመዩ 20 ንቃጥ ለብዲቡ ይማም ሰላም ክምቱ ልትአመር። ምናታ ለናይ ፈለስጢን ሐረካት እዳረት ካርጅ ፈዓልየት እትፋቅ አብጠሮት ዘብጥ ለለአፈሽል ወኢመስኩበት ለቅጣዕ ለኬልም ክምቱ እንዴ ሐበረያ ክም ኢልትከበታሁ ሸርሐያ። እምበል እሊ፣ ክልኢተን ለሐረካት እዳረት ቅጣዕ ቃዛ እብላ ከስስ እት ዮም 25 ኦክቶበር ናይ ሕበር ለጅነት ክም አቄመያ ተሐበራ። እስራኤል ወሐረከት ሐማስ እብ ዜረኖት ምስር፣ ትርክ፣ ቀጠር ወአሜሪካ ለበጽሐዉ እትፋቅ አብጠሮት ዘብጥ ምን ዮም 11 ኦክቶበር ፈዓሊ ከም ገብአ ልትአመር። መትባዳል አሲሪን ከምሰልሁመ እትየት ራድኢት አስክ ቅጣዕ ቃዛ ዲብ አውለውየት መርሐለት ለእትፋቅ ክም አንበታ ዲብ ልትሐበር ለአተርፋ ንቃጥ እግል ልትአከድ ስታት ጋቢ እግሉ ሀላ። ምናታ ታርፍ ለሀላ ህድግ ሐረከት ሐማስ ጽዋራ እግል ትክሬ ወእዳረት ቅጣዕ ቃዛ ዲብ እድንየይት ጀሀት እግል ትትዐዴ ለልብል ንቃጥ ለአጸብጣ እብ ገበይ ቀላል ክም ዲብ መፋህመት ለልትበጻሕ ክም ኢመስል ናይ ቅሩብ ምተቅብለት ጌሞ። 74ይ ናይ ሖል ወዐላ ሜርሐት ድወል ግብለት ምፍጋር ኤስያ በህለት አስያን ምን ዮም 26 ኦክቶበር ዲብ ማሌዥያ ገብእ ሀላ። ለአስክ ዮም 28 ኦክቶበር ዲብ መዲነት ኩዋላ ላምፑር ገብእ ለሀላ ወዐላ ምህም እትፋቃት ትጃረት ወእቅትሳድ እግል ልግባእ ልትሰኤ። እምበል እሊ፣ ለመነዘመት እቅትሳድ ናይ መንጠቀት ምፍጋር ጸሓይ ቲሞር፣ ዕልብ 11 ነፈራ እግል ትግባእ ቀራር ሓለፈት። እብ ጀህት ብዕደት፣ እብ መትሐዋራር ሕዱድ ዲብ ሐርብ ለአጸንሐያ ካምቦድያ ወታይላንድ፣ መጥመጦርላ ወዐላ እብ ዜረኖት ርኢስ ዶናልድ ትራምፕ እትፋቅ አብጠሮት ዘብጥ ክም ወደያ ተሐበራ። ርኢስ ትራምፕ ዲብ ድወል አስያ ጀውለት ስስ አምዕል ወዴ ክም ሀላ ልትአመር። እት ሰነት 1967 ለተአሰሰት መነዘመት አስያን፣ እብ ደረጀት እዲና ምን ዐባይ መነዘማት እቅትሳድ ናይ መንጠቀት እንዴ ገአት፣ ሐድ 3 ትሪልዮን ዶላር እተይ ወሐድ 650 ሚልዮን ዐደድ ሸዐብ ለአከምከመት ተ። ድድ ሕኩመት ትርክ እግል መደት 4 ሰነት ለአዶረ ሐርብ ስላሕ ወዴ ለጸንሐ ሕዝብ ሸቃላ ክርድስታን በህለት PKK፣ እንክር ቅብለታይ ዕራቅ ልግዕዝ ክም ሀላ ተሐበራ። ለምስዳር አተላላይ ናይላ ጽዋሩ እግል ልክሬ ምስል ሕኩመት ትርክ ለበጽሐዩ እትፋቅ ክምቱ ለስሉሕ ሐሽም ሐበራ። ለሕዝብ ጽዋሩ እንዴ ከራ፣ ዲብ ናይ ሰላም ወራታት ሲያሰት ክም ልትፈረር እትለ ሐልፈ ወሬሕ ማዮ ሕቡር ክም ዐላ ዲብ ልትዘከር፣ ዲብ ወሬሕ ጁን ገሌ ክፋል ምን ጽዋሩ ክም ከራ ተቃሪር ለአፍህም። እብ ሰበብ እሊ ህዬ፣ ምን ሰነት 1980ታት ለጸንሐ ሐርብ ስላሕ መስኩበት ለትትረከብ ምኑ መስል ክም ሀለ ናይ ቅሩብ ምተቅብለት ጌሞ። ለምስዳር ሰላም እግል ትርክ ሌጠ እንዴ ኢገብእ፣ አህምየት ናይ መንጠቀት ክምቡ ልትሐበር። ምን ሰነት 1984 ፍንጌ ዴሽ ትርክ ወለስሉሕ ሐሽም እብላ ገብአ ሐርብ ዝያድ 4000 ነፈር ከም ትቀተለው፣ ሚልዮናት ከም ትሸዕተረው ተቃሪር ለአፍህም። ምተቅብለትና አክባር ቀደም አተምም፣ አርእስ አክባር እግል እድገም እግልኩም። ዲብ እስብዳልየት መርጅዕየት ኦሮታ እግል አጀኒት ዐመልያት ልብ ገብአ። ዲብ ምዴርየት ሀበሮ መሻረከት አጀኒት ዲብ ረውዳት ዐቦት ክም አርአ ትሸርሐ። ተናዚም ፈናኒን ኤረትርያ ራብዓይ ናይ ሖል መህረጃን ፈን ወዓዳት ወዳ። ሐረከት ሐማስ ወፈታሕ ዲብ ቅጣዕ ቃዛ ለገብእ መትአታታይ ካርጅ ትቃወመያሁ። ናይ ሖል ወዐላ ሜርሐት ድወል አስያን ዲብ ማሌዥያ ገብአ ህለ። ሕዝብ ሸቃላ ኩርድስታን PKK እንክር ቅብለታይ ዕራቅ ልግዕዝ ክም ሀላ ሐበረ። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዓት በኪተት ዲብ ንተምኔ ንሰራሕ ምንኩም።